ຊ່າງມາເຮັດເຮືອນໃຫ້ແລ້ວພີ່ນ້ອງ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ຫຼັງຈາກພາລິດໄປຫາໝໍມາ ຫາກໍກັບມາຫາຊ່າງ ຫາກໍວ່າງເຂົ້າມາບ້ານເນາະ. ມື້ນີ້ເປັນມື້ແລກ ມື້ສັດວັນດີພີ່ນ້ອງ ຊ່າງມາເຮັດເຮືອນໃຫ້ແລ້ວ. ມື້ນີ້ເຂົາເຈົ້າມາເບິ່ງເນາະ ວ່າເຂົາເຈົ້າເຮັດຫຍັງກ່ອນ. ມື້ນີ້ທາສີເຫຼັກພີ່ນ້ອງ ສັ່ງສີມາ ສັ່ງຂອງມາຄົບເນາະ. ອີກແລ້ວ ອີ່ຫຍັງຂາດເຫຼືອກໍຈັ່ງຊື້ນຳຫຼັງ. ບໍ່ ມື້ກີ້ນີ້ກໍສັ່ງເພີ່ມ ສັ່ງປູນເພີ່ມອີກເນາະ ແລ້ວກໍເຫຼັກເພີ່ມເນາະ. ເບິ່ງ ຊິໃຫ້ເບິ່ງ ມັນກໍເຫຼັກເພີ່ມ ສັ່ງເພີ່ມເດ້ພີ່ນ້ອງ. ອັນເຫຼັກປອກເສົາ 140 ອັນ ລວດມັດ 2 ໂລ ເຫຼັກ 10 ຂໍ້ອ້ອຍ 8 ເສັ້ນ ນັອດຍິງສັງກະສີເຂົ້າມາອີກ ເອົາມາສອງຖົງ ປູນແດງອີກຫ້າສອບ ສັ່ງເພີ່ມເນາະ. ເຫຼັກອັນນີ້ໜ້າຊິບໍ່ພໍ ໜ້າຊິໄດ້ຊື້ຕື່ມອີກເນາະ ແຕ່ວ່າເອົາໄວ້ອີກລອບໜ້າ ເຂົາເຈົ້າເຮັດຄານເຮັດໂຄງຂຶ້ນຊະກ່ອນເນາະ. ພຸ້ນແຫຼະ ຖ້າສັ່ງອີກລອບໜ້າເນາະ ທີ່ຕ້ອງຊື້ນະພີ່ນ້ອງ. ມື້ນີ້ກໍທາສີເນາະ ທາສີເຫຼັກ ທາໄວ້ກ່ອນນີ້ຊິງ່າຍຢູ່ ແຕ່ວ່າຈອດຍາກ. ຄັນນັ້ນ ຂຶ້ນໄປຈອດແລ້ວຈັ່ງທາ ຂີ້ຄ້ານເດ້ເນາະ ນ້ຳມາແລ້ວ. ວ່າມັນຊິຮອດໄຕບໍ່ໄດ້ພຸ້ນແຫຼະ. ກິນນ້ຳກ່ອນອ້າຍ ຊ່າງ ຊ່າງ ມີບ່ອນຊິວາງກ່ອນ ມານ້ຳເຢັນ ໆ ກິນນ້ຳເຢັນໆກ່ອນ. ເຮືອນກັນຫັ້ນແລ້ວ ໃຫ້ມ້າງເບິດເຮີ້ຍ ມັນກໍບໍ່ມີບ່ອນຢູ່ແລ້ວເນາະ. ມ້າງແລ້ວບໍ່ມີບ່ອນຢູ່. ມາຫົກຄົນພີ່ນ້ອງ ຊ່າງຫົກຄົນ ຄົບທີມ. ມື້ນີ້ເຂົາເຈົ້າມາ ບໍ່ໄດ້ມີງານອື່ນເດ້ ຮັບງານນີ້ເລີຍເນາະ. ເອົາໄວ້ກິນອາຫານຄົບຫ້າໝູ່ນີ້ຄືຮອດ ອັນນີ້ຫົກໝູ່. ຂອບໃຈ ຂອບໃຈ. ແທ້ນະ ໃຫ້ພໍ່ໃຫຍ່ເລີນມາອອກແລ້ວ ໃຫ້ລາວຄ້ຳໄວ້ແທ້ນະເນາະ. ບໍ່ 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 ຄ້ຳໄວ້ກໍຍາກ ເຂົາເຈົ້າບັດມາເຮັດຄືເກົ່າ ຢ້ານລົ້ມ ເຂົາເຈົ້າລົ້ມມາ ຫຼືວ່າ ເຫັນບໍ່ ຄືອັນ ຜູ້ຂຶ້ນມ້າງກໍບໍ່ຢາກມ້າງເນາະ. ຄືໃນອັນ ຫາຢູ່ ຍັງມີຮົ່ມອັນນີ້ນະ ຍັງມີຮົ່ມຢູ່ ຄືສະໄລເດີໃນທາດໂພນບໍ່ ຈັກລົງມາຕອນໃດ. ບັດມັນມາ ມັນບໍ່ໄດ້ບອກເນາະ. ສະຫຼຸບມື້ນີ້ກໍຄືທາສີພີ່ນ້ອງ ບອຍສັ່ງເຫຼັກປອກໃໝ່ ປອກອ້ອຍໃໝ່ ເຂົາເຈົ້າເອົາມາໃຫ້ຜິດ ພໍດີເອົາໄວ້ເທຄານເລີຍ ໂຕນັ້ນໂຕໃຫຍ່ ສັ່ງມາໂຕນ້ອຍ. ມື້ອື່ນເຂົາເຈົ້າຈັ່ງຊິເທຄານ ແລ້ວກໍກໍ່ເສົາເນາະ ມື້ອື່ນພີ່ນ້ອງ. ມື້ນີ້ເຂົາເຈົ້າທາສີໄວ້ ອັນຈອດໂຄງໄວ້ເນາະ. ຫຼາຍຄົນວ່າເຫຼັກນີ້ເຂົາເຈົ້າທາສີເຄືອບມາແລ້ວ ທາເຮັດຫຍັງສີ? ແມ່ນພີ່ນ້ອງ ເຂົາເຈົ້າທາສີມາແລ້ວ ແຕ່ວ່າບອຍຢາກໃຫ້ມັນ ໜຶ່ງ ຄືໃຫ້ມັນງາມ ສອງ ຄືມັນໜາຂຶ້ນໄປອີກ ແລ້ວກໍດີຂຶ້ນໄປອີກ ຄັນເຮົາທາລຳ. ແມ່ນ ຊິກັນໄດ້ເພີ່ມອີກເປັນສອງເທົ່າເນາະ ແລ້ວກໍເຮັດໃຫ້ງາມພ້ອມສີດຳ. ເພີ່ມອາຍຸການໃຊ້ງານຂຶ້ນໄປອີກເດ້ ເຮົາທາສີເນາະ ພໍດີກາຍເປັນສອງຊັ້ນຫັ້ນນະ. ນີ້ແຫຼະພີ່ນ້ອງ ບອຍຈັ່ງທາເນາະ ຈັ່ງຊື້ສີມາທາ ຕ້ອງລົງທຶນດີໆ ຊິໄດ້ງາມເລີຍ ດີເລີຍຊີ້ນະ. ແມ່ນ ໃຫ້ເຂົາເຈົ້າປ່ຽນໃຫ້. ບໍ່ ນັອດໄທນະ ເອົາໄວ້ນັອດຍິງສັງກະສີ ອັນນີ້ນັອດເອົາມາຍິງຂາວໄມ້ຖິ້ມຊື່ໆນີ້ນະ ນີ້ ມາຕໍ່ເສົາຊື່ໆ ມາຕໍ່ອັນນີ້ຊື່ໆ ໄມ້ເຮົາຊື້ມາຕັດ. ເຂົາເຈົ້າຢາກຍິງນັອດຫັ້ນເດ້ ບັດມ້າງລະມັນງ່າຍຫັ້ນເດ້. ເຮົາຄິດວ່າດິນຈີ່ມັນຊິເບິດຢູ່ບໍ່? ເຫຼືອລະວ່າ ເຮົາກໍວ່າ ກ້ອນໃຫຍ່ ເຮົາ 350 ກ້ອນ ຫຼື 3500 ກ້ອນ ລາວຂຽນຜິດບໍ່? ລາວຂຽນຖືກເຮີ້ຍ ແຕ່ວ່າຂອງເຮົາຊື້ມານະມັນກ້ອນໃຫຍ່ ອັນນີ້ມັນສາມຮູ ອັນນັ້ນມັນສອງຮູໃຫຍ່. ເຫຼືອ ສະຫຼຸບຢ່າມັນ ຊິໄດ້ປະມານເຄິ່ງ. ອັນນີ້ຫີນຊາຍມາສົ່ງມື້ເຊົ້ານີ້ພີ່ນ້ອງ ຢ່າງລະລົດ. ຫີນນີ້ລົດ 2000 ເທົ່າໃດ 2500 ຄືວ່າ ຊາຍນະ 1300 ເນາະ. ພໍດີລຽງກັນເລີຍ. ປູນນີ້ກະສອບລະ 110 ກັບ 100. ນຳເຂົ້າມາ ອັນນີ້ເດີ ວ່າແລ້ວຈ່າຍເງິນນະ ສັ່ງໃຫ້ຕ່ອຍລົງມາເລີຍ ແລ້ວຈ່າຍນຳຫຼັງ. ສັ່ງໃໝ່ອັນນີ້ ສັ່ງຕື່ມ. ເຫຼັກຫຍັງອີກ? ເຫຼັກຕໍ່ເສົາ ມັນມີເຫຼັກຕໍ່ເສົາກັບເທຄານ. ລາວບໍ່ໄດ້ໄລ່ຄານຫັ້ນເດ້. ມັນມີເຫຼັກຕໍ່ເສົາກັບເຫຼັກຕໍ່ຄານ. ເຫຼັກຄານນຳເນາະ. ເພາະມັນຕໍ່ຂຶ້ນທັງເຮືອນ ຕໍ່ທັງເສົາຫັ້ນນະ. ແມ່ນ ຖືກແລ້ວ. ມັນໄດ້ຕໍ່ຂຶ້ນສູງເຕີບເດ້. ຄືບໍ່ຄຽງນີ້ ຄັນຕໍ່ບໍ່ສູງມັນບໍ່ວິດຫຼັງຄາ. ແມ່ນ ເຮືອນຄົວເຈົ້າ ຕໍ່ສູງໆກໍໄດ້ ເພາະວ່າຫີນຊາຍບລັອກເຫຼືອ. ເພາະວ່າມັນຈອມຫຼັງເຮືອນຄົວມັນສູງ. ແມ່ນ. ຄັນແມ່ນມຸງເຕີບຈັ່ງຊີ້ ມັນຕໍ່ຕົວນີ້ບໍ່ໄດ້ຫຼາຍ ບໍ່ໄດ້ຕໍ່ຫຼາຍ. ເຮົາບໍ່ຢາກໃສ່ເຊື້ອລາຫຼາຍແຜ່ນນະ ເຮົາຢາກໃສ່ຈັກຫົກແຜ່ນນີ້ນະ. ບໍ່ ຄັນເຮົາຕໍ່ເຫຼັກຍາວຂຶ້ນໄປສູງຫຼາຍ ມັນໄດ້ໃສ່ເຊື້ອລາຫຼາຍເດ້. ແມ່ນແຫຼະ. ເຮົາຢາກໃສ່ຈັກຫົກແຜ່ນກໍພໍຈັ່ງຊີ້ນະ. ໂອ້ຍ ເກີນ. ເບິ່ງແລ້ວບໍ່ຢາກງາມເລີຍ. ຢາກຄືເຮືອນເຊື້ອລານີ້ແຫຼະ ມັນຍາວຫຼາຍ ແລ້ວກໍຢາກຄືເຮືອນແອ້ມເຊື້ອລາ. ມັນເປັນຊົງເກົ່າແລ້ວ ກັບແອ້ມໃໝ່ນີ້ແຫຼະ. ມັນງາມກໍບໍ່ຢາກງາມປານໃດ. ກໍເລີຍໄດ້ຕໍ່ເຮືອນຂຶ້ນຫັ້ນແຫຼະພີ່ນ້ອງ ທີ່ເວົ້າກັນນັ້ນລະ. ຕໍ່ບໍ່ນະ ບໍ່ຈັກ ບໍ່ນະ ບໍ່ມີສິ ແຕ່ກ່ອນເປັນປະຕູໄມ້. ແມ່ ບໍ່ ປະຕູເລື່ອນ. ໂອ້ ບັດອັນນັ້ນນະ ຜ່າເອົາອອກໃຫ້ເຮົາແດ່ກວ່າ. ບັດຊຸມເຈົ້າກໍ່ແລ້ວເອົາອອກໃຫ້ເດີ ປະມານ. ຈະເອົາກະຈົກໄປແລ້ວ. ມັນອອກໄດ້ງ່າຍບໍ່ກະຈົກ? ຢ້ານອອກບໍ່ໄດ້ຕິກະຈົກ. ຊ່າງກະຈັກກິນເຂົ້າກັບຫຍັງບໍ່ຊຸມເຈົ້າ? ປີ້ງປາກັບຕຳບັກຫຸ່ງ. ຖືເຂົ້າມາເອງພີ່ນ້ອງ. ນີ້ແຫຼະ ຈັ່ງວ່າຈ້າງຊຸມເຈົ້າໃຫ້ໄລ່ຄ່າກັບເຂົ້າເອົາເລີຍນັ້ນ ໃຫ້ເໝົາເລີຍນະ. ບໍ່ວ່າງ ບໍ່ຄ່ອຍວ່າງຢູ່ນະ ວຽກຫຼາຍຢູ່ ຈັກແລ່ນໜ້າແລ່ນຫຼັງຢູ່. ບໍ່ຍາກດອກ ຊື້ມາປະໃສ່ຕູ້ເຢັນຫັ້ນນະ. ມັນນະ ດຽວເຮັດ ຈັດການເອງທີ່ເຫຼືອ ເຮັດກິນເອງໂລດເລີຍ. ຖອດໄດ້ຢູ່ປຸ ມີວິທີຖອດຢູ່. ໃຊ້ເວລາມ້າງ 4 ມື້ 3 ມື້ມ້າງເຮືອນນີ້ກະ. ຫົກຄົນຄືກັນ ຫົກເຈັດ ຫົກຄົນ ຫົກຄົນມ້າງ. ມ້າງແລ້ວຂົນເມືອ ມ້າງແລ້ວຂົນອອກນາພ້ອມ. ມາ ອ້າວ ແປງເຕີດວ່າ ມາຫາໃໝ່ ບໍ່ເຫຼືອຈັກໂຕເລີຍ. ບໍ່ເຫຼືອໄດ້ ມ້າງອອກເມືອ ອອກໄປນາເບິດ ເຫຼືອແຕ່ໄມ້ທີ່ເອົາໄວ້ເຮັດໂຕນີ້ນັ້ນ. ສີ່ ຄືບໍ່ ອັນນີ້ເດ້ພີ່ນ້ອງ ບ່ອນເຂົາເຈົ້າເຮັດນີ້ ອັນແຕ່ເກົ່ານະເປັນປະຕູເລື່ອນ ອັນນີ້ນະ. ມາເບິ່ງທາງພີ້ພີ່ນ້ອງ ເບິ່ງທາງພີ້. ທາສີ ຊື້ລູກກິ້ງມາສາມອັນ. ທີ່ຈິງໃຜບໍ່ຢາກທາກໍໄດ້ພີ່ນ້ອງ ເຂົາເຈົ້າກໍທາມາແລ້ວ ເຫຼັກອັນນີ້ກໍເຂົາເຈົ້າທາກັນສະໜິມມາແລ້ວ ແຕ່ວ່າບອຍມັກສີດຳແດ່ ກັບຢາກໃຫ້ມັນດີຕື່ມຊີ້ນະ ໜາພ້ອມ ງາມພ້ອມຊີ້ນະ ເລີຍຊື້ສີມາທາ. ຫາຍັງບໍ່ອອກໄປຕິ ບໍ່ແລ້ວ ມັນຕົກລົງມາແຕ່ເທິງພຸ້ນເນາະ ກໍລະວັງເອົາ. ມັນຢູ່ທີ່ກັນ ຮະ ອ້າວ ບໍ່ທຸບເຕະຂາເລີຍ ເຕະໂຄ້ງ. ເອົ້າ ທີ່ຮູ້ເຊົາ ມັນບໍ່ທຸບ ເຮົາກໍ່ຂຶ້ນລຽງແລ້ວກໍ ມັນ ນກໍເທຢູ່ເທິງພຸ້ນລະ. ເອົາກໍ່ຂຶ້ນແຕ່ບ່ອນເຂົາຖືກໝ່ອງເດ້ ທີ່ແຕ່ເສົາ ທີ່ເສົາ ຢູ່ທາງເຮືອນ ໄດ້ຄືກັນ. ຖ້າບໍ່ມີກະໂຫຼກັບກະຈົກກໍ ມັນວ່າແນວນີ້ ໄດ້ປະຕູໃໝ່ແລ້ວເນາະ ປະຕູໃໝ່. ເອົາ ບໍ່ເອົາໄດ້ປະຕູໃໝ່. ໄປຫາແກັບໃນໃສມາໃສ່ອີກ. ເອີ ແລ້ວຈະໄປຫາມາອີກກໍໄດ້. ຫັ້ນຂອງໃຜ ອັນພັບໄວ້. ໂອ້ຍ ນີ້ສີດນ້ຳແລ້ວເຂົ້າໄປນີ້. ມານຳໄວ້ຫາມສາຍໄຟໂຕມາ ໂຕມາເຊັດ. ສຸມເຈົ້າແລ້ວລະວັງນະ. ວັນແລກພີ່ນ້ອງ ອັນນີ້ເປັນມື້ແລກເດີພີ່ນ້ອງ ຫາກະທາສີເລີ່ມແລກ. ເອີ ໄຟນະມາແຕ່ພຸ້ນເນາະ. ແມ່ນ. ຫີນຊາຍນີ້ກໍຊິເຫຼືອຢູ່ເຮົາວ່າ. ເອົາ ເຂົາເຈົ້າຊິຖອກໃຫ້ບໍ່? ນີ້ຄືບໍ່ຖອກ ຄືບໍ່ ເຂົາເຈົ້າຖອກແນວນັ້ນຊະ. ໂອ້ຍ ເຮົາບໍ່ໃຫ້ຖອກແລ້ວ ລົດໜຶ່ງຈັກມັນໄດ້ຫຼາຍສ່ຳໃດເນາະ. ນີ້ເທພື້ນນີ້ເລີຍຊະ. ພໍດີແລ້ວ. ພໍດີກັບຫີນຊາຍນີ້ເລີຍ. ລົດຍັງມາອີກເນາະ. ສະຫຼຸບຍັງສີພໍຢູ່ອ້າຍ ເຮົາມາສາມຖັງ ເຫຼືອຖັງໜຶ່ງບໍ່? ເອີ ເຫຼືອຖັງໜຶ່ງນະ ເຮົາໄປທາຕູບເດີນີ້. ສະໜາມເດ້ ຄັນບໍ່ໄດ້ໃສ່ເພດານ ທາໂຄ້ງມັນເປັນດຳ. ເອີ ງາມ ຄັນເຮົາຍັງບໍ່ທັນທາໂຄ້ງມັນກໍງາມເນາະ ກັບມັນຢືດອາຍຸໃຊ້ງານໄປອີກເດ້ ເຮົາທາ ນີ້ເຮົາທານີ້ພີ່ນ້ອງ. ເຂົາມີແນວໄປຍົກເດ້. ທາສີດຳງາມເນາະ ເອົາດຳເງົາ. ໃຜຢາກໄດ້ ບໍ່ວ່າແຕ່ສີດຳພີ່ນ້ອງ ໃຜມັກສີຂາວກໍທາໂລດ ໃຜມັກສີເທົາກໍທາໂລດ. ຮະ ມີຄົນທາສີຟ້າບໍ່? ເອີ ເອີ ທາສີຟ້າ ໂຄງເຫຼັກສີນັ້ນສີນີ້ ງາມເດ້ເຮົາ ເຮົາບໍ່ໄດ້ໃສ່ເພດານເນາະ ແນມຂຶ້ນໄປແລ້ວກໍເຫັນສີນັ້ນສີນີ້ຊີ້ນະ. ສ່ວນຫຼາຍພວກເຂົາເຈົ້າເຮັດເປັນໜ້າບ້ານແບບນີ້ ມັນບໍ່ຄ່ອຍໄດ້ໃສ່ເພດານ ແລ້ວເຂົາຊິທາສີ. ຊ່າງກຳລັງຄິດວ່າຊິເອົາແນວໃດ. ຊ່າງກຳລັງຄິດຫາວິທີ ກຳລັງຫາຄິດອັນຫາວິທີມ້າງ ຊິມ້າງປະຕູ. ເອົ້າ ຖືວ່າເປັນມື້ແລກພີ່ນ້ອງເນາະ ຖືວ່າລາວກໍມາເບິ່ງງານເລີຍ ມາເບິ່ງຂອງເລີຍວ່າເຮົາສັ່ງມາຄົບບໍ່ເນາະ ແລະ ບອຍກໍສັ່ງມາເພີ່ມອີກຢູ່ ມື້ແລງເຂົາມາສົ່ງໃຫ້ເນາະ. ໄປສັ່ງເພີ່ມອີກບໍ່ເດັກ? ຍັງບໍ່ເວົ້າ ເພາະວ່າລາວຍັງຊິຂຶ້ນໂຄງຊະກ່ອນເດ້ ມັນເຫຼືອເທົ່ານັ້ນເທົ່ານີ້ໂຕຈັ່ງສັ່ງຊີ້ນະ ມັນຈັ່ງຊິເປະ ມັນຈັ່ງຊິບໍ່ເຫຼືອ ແລ້ວກໍບໍ່ ເອີ ມັນຈັ່ງຊິບໍ່ເຫຼືອ. ຫຼັງທີສອງກໍບໍ່ເຮັດເຫຼັກແລ້ວອະ. ສະຫຼຸບເຫຼັກເຮັດເຮືອນນີ້ມີແຕ່ 4x4 ກັບ 4x8 ນີ້ບໍ່ອ້າຍ? ມີແຕ່ສອງໂຕນີ້ເນາະ. ອໍ ອັນນີ້ເຮົາຊິອອກໜ້າເດີ. ມັນຈະງ່າຍ ມັນຈະບໍ່ຫຼາຍນີ້. ມັນເຫຼືອບໍ່ເສດຫຼາຍ. ມັນບໍ່ຄືກັບໄມ້ ສ້າງແບບນີ້ມັນຈັ່ງບໍ່ຍາກເນາະ ບໍ່ຍາກແບບແບ່ງໂຕນັ້ນໂຕນີ້ ນ້ອຍໃຫຍ່ໂຕນີ້ເນາະ. ແມ່ນໆ ເພາະເຮົາເຫັນເຂົາ ເຮົາເຮັດໂຄງໄມ້ນີ້ ມັນຊິມີສີຍົວ ອັນຂໍ້ສອງນີ້ຊິຕ່າງກັນເນາະ ອັນນີ້ຄືໄຊດຽວເລີຍ. ອັນນີ້ຄັນມັນເຫຼືອຈາກອັນຂາວ ເຮົາກໍມາເຮັດອັນເປັນຕົວຊິແອ້ມເຊລາ. ອໍ ຄັນເຮົາຊິໄປເອົາສັ່ງຕົວແອ້ມເຊລານະ ເສັ້ນນ້ອຍຫຼຸດລົງອີກ ປັດ ໜ້ອຍມັນເຫຼືອໂຕນີ້ ໂຕນັ້ນກໍເຫຼືອອີກ. ມາໃສ່ເຂົ້າກັນຍາກ. ແມ່ນໆໆ ໆ ໃສ່ໄດ້ ແຕ່ວ່າມັນບໍ່ງາມ. ເອີ ມັນບໍ່ງາມ ໃຫ້ມັນເປັນໄຊດຽວກັນຊະເນາະ. ແມ່ນ ງ່າຍພ້ອມ. ໂອເຄເນາະພີ່ນ້ອງ ດຽວລໍຕິດຕາມເບິ່ງຕອນຕໍ່ໄປວ່າຊິເປັນແນວໃດເນາະ. ແຕ່ວ່າມື້ອື່ນອັນຊ່າງລາວຊິເທຄານ ແລ້ວກະກໍ່ເຮືອນເນາະ ເທເສົາຕໍ່ເສົາເນາະ ຊິມີເທຄານຕໍ່ເສົາກໍ່ເຮືອນເນາະ ມື້ອື່ນພີ່ນ້ອງ. ມື້ນີ້ເຂົາເຈົ້າທາເຫຼັກໄວ້ເນາະ ໃຫ້ມັນແຫ້ງເນາະ. ດຽວລໍຕິດຕາມເບິ່ງເນາະພີ່ນ້ອງ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ໄປແລ້ວ ສະບາຍດີ.